ስንቁኽርኹድ ኡኽሪኹድ መንፈሻትኩኹድ ላኹጃር አሜን። ሰመድ ብረዲት መሃዳኹጃር ገብርንተት ኒበርህዳ በርህድንተት። ኒን ሬድዮ ጨበሪ ሰልፈ ፋፍት ከረኖኽ ገዱኽ ይነኽር ተስፋማርያም ብድሆኽረት ስንጉድግን። ጃር ልሺው ኒን። ወኒትክ ሸኽሮም ብራኽር ይነኽር ጃር መሓሪና፣ ወላኹኽረ ኢየሱስ ክርስቶስ ርሓሚና፣ ወጰራቅሊጦስ መንፈስ አቁኽ ብሕሊሉ ይነደ አኺና። ውሬድ ይን ሸርዲ ሻኽደ ወክዲ ስርቤብ ድትልዋንትኑ ክንኽእሉል ዶነሳት ነኽሻኽኒ። ምቓቐ በኪት ኩተባወሰ ሆሮ ትልፊኾ ግራኽር፣ እሪውት ገሹ ቋልዶኸ ፈትሕት ጎለሎ ግራኽር፣ ነብርክስነንድ እልብዲና፣ ይነሺዋንስኽር ዋሲና። ወይናድረ ግራረ ኩንን ልድ ነብርክስነኒ ልድ አኽራሲክ ዳሕነት ተከብረ ሰነና። ነብርክስነኒ ልድ ኩንን አኽራሲክ ይሰሪ እርግሲና። አሜን። አሜራ ምሕረቱ ሰላም ስኤሱ ይናደራ አዳምቲ መሓሩ ገሰሚ ወሪል ቦትትኒ። እንከልሲ ድናኽር ሬድዮ ጨበሪ ሽኑረንቲ፣ ነሓን ሐምደ ጃርድ አኽኒ፣ እርባ መተሉ ተሪድ ድግኖ፣ እርባ መሽወሪትል ቱነህም ብነኩን። ነወክትኒን ጃር ራሕመት ግንዲ እንጋኽ አኾ፣ እኒን ዓገብ ግንዲ እንጋኽሲ፣ ምኺሮ ይነድአ እንዳኽ አኾ፣ ሰልፈ ሰንበር ራሕመቱኽ ይነኩን ነንኪር ሰንበርሲ። ነንኪር ሰንበርሊ ጋበ ጃርኹት ጃብ፣ ሕላይ ዳዊት ርኹልት ሓላይሳኽ፣ ኢትዝክር ለነ አበሳነ ዘትካት፣ ፍጡነ ይርከበነ ሣህልከ እግዚኦ፣ እስመ ተመንደብነ ፈድፋደ። ኢትዝክር ለነ አበሳነ ዘትካት ፍጡነ ይርከበነ ሣህልከ እግዚኦ እስመ ተመንደብነ ፈድፋደ። ወይናደራ ይንዓገብ ደኮውሰ እልብድክ፣ ኩምሕረሲ እሸሻኹት ዊና፣ ውረድ ሳደ ከብኒ ለኽራሲክ ተብስትንሆም ብነኩን የኩ ሕላይ ዳዊት ሩኽ 206 ሰኾታ። ነንኪር ሰንበርሊ አምራን ሐለ የናኽ ሕላይ ሰንበሩኽ ወር መዝሙር ዘሰንበት የናኽ፣ ኢተዘኪሩ አበሳ ዚአነ ኢኀደገነ ፍጹመ ንማስን። ይንዓገብሲ ምኺሮ ወር ይንዓገብሲ እልብድጊ ነኾርስክ ድድኖ ባርለና፣ የተምኖ ባርለና፣ ጃር በኪት። ሙሴ ሰንበርሲ እምነት ሐሸም ድድኖ እድድ ኹሎም የኩ። ንክኽር ሐዋርያተ ንሽቕዲ፣ ሐዋርያተ ወራዲድ፣ ስክስሮል ነፈራኹ፣ ዳን ገብርኤል ግንማ፣ ለበከስ ገምድኖ ሸኑርንን። ጳውሎስ ርንሽቃ ሮም ይውሊ አንኰርፊዩኽ ሰኒልድ፣ ሺብሽከትልት ለንገረንድላኹ አኽታሲክ። በጋ ኒአፋይት ዋንቱኑ ኒኹርክረት ጃርድ አረክስኔ ደንቢ፣ ናኒኽ እግዳ አረክስኔ ደንቢ ትክስነ ኒርሕድ ደአኖግን። ንት እንደረት ኮዶ እኒት ሀብኔ ናን እረከለ ብርናኹ ይናደር ኢየሱስ ክርስቶስ ሲኖ ጃርድ ጀመርነኩን። ንት መታን እንላ ግርው ሰበትት ሐራም፣ ሐራም ሰበትታ ክረ ብርጃል እንተኹሰና፣ ኒሰና ናውክ ዐገብነዲን ክረ ናልከል ዳሕዩኽ። እለሜርትክ ፍትሕ ዋነጊ ሐራም ብርጃሊ እርጉኽ። ፍትሕ ውስት ግር ጃብ ደአም፣ እን ሐራም ሐራም ሺብቱ እርግላ። ክረ አዳም ትልት ሙሴ ትል አኽራሲክ ድኳ ሐከመን፣ ወለን አዳምን እርዋ ዐገብገው ልኽር ሐከሙኽ። አዳም ይኸ፣ እንላኹ እንትሮ እርጋኹት ተኪንግን። ደአም፣ እንገጃሩኽ እን ዐገብሰና አኽላ። እንላ አዳምን ዐገብት ገሪው ክርኖ ደንቢ፣ እንላ ግርዋ ንኸ ኢየሱስ ክርስቶስ ኒጀላብድዮ አሪው፣ ናትግዲር ዳግቡቕታኽ ገጃሩኽዲ፣ ላምስተኽ እውንዲ እምን ድግትግሰ በጃኹኽ። በጋ፣ እን እንዳኽድ አርሰኽ እውን ተለይደኽ አዋይን እንላኹ አዳምር ሐራምሰና አኽላ። ውረድ እንላ ዐገብሲ ተለዮ እንተራኽ ፍርድ ደይን ነቐስኽ። እንገረ ዐገብ ደንብ እንተኽ ገትኻ ጨዳቀት ናዕሰኽ። በጋ ክረ ላግርወ ዐገብ ሰበትት ኒንኸ እንላግርወ ሰበትት ሐከምረ ኒትልት እንገር ገጃሩኽዲ እውን ጨዳቀቱኽዲ ከለብረው እንላግርወ ኢየሱስ ክርስቶስ መናብረትልትክ ሲነ ሐከምድኖግን። ንት መታን እንላግርወ ዐገብ ናትክሲ ደይን ልመርሔ ደንቢ ኒሰና እንላግርወ ጨዳቀት ሐራም ናትክሲ ሸታከትዲ መንብሮ ዲትል መርሐው። በጋ እንላግርወ አዘስና ብንት ገሪው ሐራሙ አኽነሰና ኒሰና ላግርወ አዘስነ ድር ገሪው ጨዳቅድኖግን። ደአም ዐገብ በጀኾር መታን ፍትሕ እንቱኽ። ሐራም በጀኾኽሊኸ እንገጃሩኽ ኮዶ ትክስ እንተኹኽ። ንት መታን ሐራም ክረድ እሰ ሐከመሰና ኒሰነይኸ ገጭ ጨዳቀት ድዮ ይናእድር ኢየሱስ ክርስቶስ ዲመር መናብረት መርሑ ሐከምሮግን። ሰልፈ ንሽቃ ዮሐንስ ትሪ ሊንገርፊዩኽ ሰኒልት 22 አኽታሲክ። ክርስቶስ ይንዓይብ አኼት። ወ ይቁርገ ግናቲ ሐራም እሰግድኒ ኒስ ከተበኩልኩም እንኩኹን። ላኹ ሐራም እሰ ኳነን ደአም ጃር እኽርት ጃብል ዓይብ ረኹና ሸኽንኹን። ንኸ ኢየሱስ ክርስቶስ እንጫድቕ ግን ኒ ይን ሐራም ፍደግን። ይን ሐራምትካ ያኽግኻ ሐራም ብርጃሩኽ ዲግን። ኒ ትእዛዝ ተከውነን ይን እርነትሉ ንትግይን አመም እድናው። እን አንእርኹንልያኹ ኒ ትእዛዝ ደአም ተከወጋኽ ቡንወግን። እን እምንኽር ኒል እላ። እኒ ቆልሲ ተከወኽ ኒል እምንድክ እንከሊ ጃርድሪ መልአቲ። ኒል ዋኔት ኮዶ ንትግይን አርስትናኽ። እኒል መንደር ተኩንያኽ እን ኢየሱስ ሀበ መንደር ተሰና ኒሰን ሀበ መንደር ትረሻው። ወ እንከልሲ ድናኽር እንተል ድርገኹኩም እማንዮኽ ትእዛዝ ግንግረ ሐዲስ ትእዛዝ አኽላ አንከተባኹልኩም። እን ትእዛዝ እማንዮኽ እነዋስ ድነ ቆል ግን። ሐዲስት ክርስቶስ ዲ እንተዲሲ እምን አኻኽ ትእዛዝ ሐዲስ ከተበኩልኩም እንኩኹን። ውረድ እንጭልም ደኩኽ እን እምን በርሂኸ በርሀኩንኩኽ። ኒ እምበርህ ልህምበኩን ያኽ ኒ ዳንስኸ እንጠራኽ ልሳዕ ጭልም ልግን ንህምባኽ። እኒ ዳንስ እንከላኽ በርህ ልመንደርቶኽ ዐንቀፈኹሉኽር ሸኽላ። እኒ ዳንስ እንጠራኽ ደአም ጭልም ልግን ንመንደርታኽ። ጭልም ልኻ ወንተ ተሮኽ። ጭልም ኒዕልሲ አብ ደኹሉ አኸውድይኸ አዊል ፈረድ አርእላ። ይቁርገ ግናቲ እንተ ሐራም ኒሱን መታን ብሒል ይስተኹኩም እማ ከተበኩልኩም እንኩኹን። እንትንክል እንተል ድርጋኽሲ እርድኖ ልህምብደነኩማ ከተበኩልኩም እንኩኹን። እንትን ሻሎት እንምቁለስ ለተቅድንኹል እማ ከተበኩልኩም እንኩኹን። እንከልሲ ድናኽር እንትን ቆሌ እኽርሲ እርድ ነዲንሉ ከተበኩልኩም እንኩኹን። እንትን እክል እንተል ድርጋኽሲ እርድኖ ልህምብደነኩማ ከተበኩልኩም እንኩኹን። እንትን ሻሎት ሒለት አኽድነ ዲንግር ቆልጃሩኽ እንተል መንደርተኻ ነዲንኽር እንምቁለስ ለተቅድነ ዲንሉኽር ከተበኩልኩም እንኩኹን። ብርጃርሲ ወርንርትል ህምበው አለርሲ እንከልጋ። እንእኽርት እንከሊ እምብርጃርሲ እንከለውሊ እልላ። ውረድ እኒልክ ብርጃር ልህምባኽ ስኽ ተምነዲ ቋል ንሸንሀዲ ሐበናት ርድቁዲ እነ ብሪልት ግራ እንእኽልት አኽላ። ብርጃርዲ ኒውክ ኒሸንሀዲ ደኩረግን እንጃር ኪንሲ ዘኽደአም ዲመሲ መንደርቶኽ። ሐዋርያት ተወራት ለንገረንድሌንጋ ፊኽስተኒልት ሺብላኹሊት ሽከላኹ አኽታሲክ። ይክልዲ ሻንዲ እነ እንተጃብል ሱክሳኹ ይሽንክረስ ሸኑረለ። ናውዩኸ ዕብራይስጥ ኢርጋብት ጋቦኽሲለም ዋስኖ ሰነክትክሲነ ሀድእኑኽ። ኒኸ አንጠርሴስ ቂልቅየት ሪትል እዃርሰኽር ግርወ ይሁደግን እነ እንትንኪ ናውክ ምደናኹስተነኻ ቅንዕብ ጃርኹት እክለ ፍትሕ ሲትክሰም ሀርድንጉሲክ እነ ድገ ንሂትል ገማንኤልዲድ አንቀይ ለገዳኽርግን ግርውዲ እኩይንዲድ እንሸዊሶ ሓብስ ልደግሶውንጉሲክ እነ ደርብ ንሂተለዩ እርገውሲ ክሪል አኽራሲክ ህርብደትሎም እንክብያኹ ከደዲ በህሊንዲ ሰምዕድኖ ገረሰኖክ። ናልዲኸ እንደማስቆስ ህምበውሻን ልፈረው ንሽቕ ከለብርኹን እኒል ህምበው እምነንቲ መለስ ድኖር መታን ናድ እንሸዎ ኢየሩሳሌም ነቕሴሎም ኽርኒል ፈርኹን። ፈሩንጉሲክ ደማስቆስ ስል ሱክርሰነግ ግርገፍ አኽራ ሀደብ ሰሚልት ገርበሪ ሽኽር ድኹለ። ብሪሊኸ ለብኹን። ሳውል፣ ሳውል፣ ውሪኽ ረብ ድራኹንለ ያኹ ደሀይ ኽርዋስኹን። አኒኸ የአደራ እንተ አውኒ የወንቀርኹንሉ። ኒኸ አን እንንቲ ረብ ድራኹንለ ኢየሱስ ናዝሬት ሩኽግን ይኹለ። እንይድ እርገው እምበርሂ ስቋንኹሉ፣ እንጋቡ ለርጋኹ ደሀይ ስደአም ዋስኒ። እንሲኒኸ ወአደራ ውረሃቢን ይኹንሉ። እንአደረይኸ ጉሮ ደማስቆስ ትልትዊ፣ እንእሲቶ እሽረውሲካ፣ ናው ክርኒል ድውሲሮከግን ይኹለ። ኮደ እምበሪህ ብልታውረኹት ቋልነ ቤሰና፣ እንይድ እርገው መርሒነ ደማስቆስ ትል አተይስንኹለ። ዲመርሰና ዳን ገብርኤልቲ እንተ ስንግድር ይነ ስንግድር ሐመድነኩን። ስንእኽርኹድ እኽሪኹድ መንፈሻት ኮኹድ ላኹ ጃር አሜን። ኪስሪር ብሽራቲና ደር ኢየሱስ ክርስቶስ ሩኽ ማቴዎስ በሸር ደሰና ወልተር ፊኹሰና ሺብ 2 ሽከ 1 አኽራሲክ። ኮደ እምብዱ ዓንከውት ቋልስ ድኖር መታን ልንግንቲ መቕደሱዲ ደርፍፍ ሸልዲትል ደዊኖ ሺዊድኖ እንከለነኩማ ጸለይ ዱንንጉሲክ ናሰን አኽጋ ናበንስ ከለብርነት እምንድጌኩንኩም እንኩኹን። እንቲ ደኣም ሺውሩንጉሲክ ኩልንግልትዊ መረስ እበድሮኻ እንትብቶም ባኩ እኽር ልሺዊ እንኩ እኽር ስቱርት ቋላኹር ፈደይሮከግን። ጸለይ ዱንንጉሲኪኸ እንከው እር በለዱ ሀበነሰና ነፍዓገው ጋብ በጀኽ ድጋ ናውና ጋብ ብጅኽድ ዋስስ ተነኩትከ ኩሎም ናሰና አኽጋ። ውረድ እንተ እኽር ወንቀርግ ድኒል ሉርጃብ ውረ ጀረብደትኩም እርኡኽ ንሃብ ዲኔኸ ሺዋ ይነኸር ሰሚል መንደር ትራኽር ኩስንግሸተክኒ ኩምልክ እንትኒ ኩኪን ሰሚል አኸሰና ኒሰነ ብሪል አኽኒ ይነ ነብረ ግርጉኽሲ ንክናኽና ይነ ተዓገበውሲ ብሕል ይነሰና ይነ ዓገብሲ ብሕል ይና ሸርልቱውስግና ሙቕሊሊ ደርግሲና። ከውስና ዓገብሲ ብሕል ይደነንሎም እንተ እኽር ሰሚኹር ብሕል ይሮኩም ግን። ከውስና ዓገብሲ ብሕል የግደነን ደኣም እንተ እኽር ሰሚኹር እንተ ዓገብሲ ብሕል የለኩም። ኒን ጋበ ጃርኹ ግን። ዋስኑ ግጅነው ጋብ ጃሩ ናኾርክ እኽር በኪት ክምኔት ኒሰነ ኮዶ ለበ እረርሰን መንጎራ ርሑም ኢናድር ኢየሱስ ክርስቶስ ይነ ነበክል ዋኔትማ ዲማ ኒእኽርዲ እረከትና ዐበረኩ። ጃርልድ ሺርናኹስክ ሺርንን እርኡን አኽን እርእን ብነት ዐወስትን አኽን ጃርልት ትብትኖ እግርኖ ሺርኖ ይንሓት ሐዲክ ደበልትኖ ጀረብ ደለና ይኖ ውስተነ ገሲ መቕድኑ ልኳ ፈርነኹልክ ፈርንን ትብትነኹልክ ትብትንን ኒትግ ባሮ ኒትግ ምኺሮ ይነሻኽደ ግብርዲ ይነሻኽደ ክድመትዚት እልብድጊ ናሺብልት ውስጊ ነሺበልዮ ይነስሙድ ሲደ ሽንጎ ላኹ ይልወንተር የኩና። ኒስኻ እንሴካ ይነኽር አዳምዲ ይነገነ ሐወዲ ትልተርሴ እዲነ ድሙስትን ኢላኽራሲክ እሰትሉ ድወኩና። መሀስን ይኹል ወር ኦሪት ዘፍጥረት ልተር ልህምባኹ ይነኽር አዳምዲ ይነገነ ሔዋንዲት ዲያብሎስ ወስወሶ ከቲሴሎም የአይ ጃር ሩዋኽ ድኖ ጃር ትእዳድ ስዳድኖ ዶክነሪት ንርድ ንርድ ነዓገበ ርስቱ ኹሎም እማ ጃር ልትብት ድኖ ይኖ ለመለም ይኑ ጃር ኒራሕመት ብጅኽዲ ግንዲ እንጋኹ ኒቁጠዲሲ ትንክብሶ ጀረቢሮሎም ሰገሮ። ዎ አዳም እዊልም ብራኹን ዮኽር ጀነትሲ ኮለሎኽ። ላኹልት ላኹል ምስምሱኑ ናብኣኽ ነውሲ ድግምሻትግ ድወኩና። ኖና ደንብኽር ቃኤልቲ ዎ ቃኤል ኩዳን አቤል እዊልም ባኹንዮ ወንቀሩ ኹሉ። እንዳኸ ኒሽንጋነስ ዋሶ ናለበኪል ወንተረውሲክ ከለብሩ ኖህሲ አብርሃምሲ ዮ እስራኤል ድቁርት ይናድር የሱስ ክርስቶስ እንትራሲክ እነ ጋራሲ ደለይ ድነብነሊ። እነ ጃቢቲኖ ሸኑርናኹ ሐዋርያተ ወራትሊ እንጀመሮ ብርፍያኹ ሳውል ትኽር ዎ ሳውል ሳውል ውሪኹ ህረብ ድራኹን እለዮ እንህረብ ዳኹ ይናድር የሱስ ክርስቶስ ኣኸድወ ኒንሽቃ ኣኽሮ ፍሪረትሉ እንሴ ክትልተርሴኻ ደንቢረ ይገት እንድሂስሮ ጀመሩ ሰንገውድ መታንኻ ሴፍት ኒክርመ ቀረ እሸት ሐበረኩ። ክቱብሻትክ ኔስተከ ድግም ግን ይኖሉ ገረስ ነኩን። ውረድ እንሴከ አዳም ደሓወዲ ገለድነን ትልተርሴ አዳሚን ድቆርኻ ከቱኑኽር በረዩኑኽር ጃርኻ ወንተ ተሬክ ሽንጉኽር ሰኸንቱኽር ብሕልዩኽር ዲዌውሲ ደገመኩ። እንመ እኮ ድኽነስ ሐደስሮ እንተ ኾይና ድር የሱስ ክርስቶስ ነባዋት ኦሪት ዲድ ለወትየ እንታኽርተከ ገይንኩም መልእድ የሎም ኣን እንታኹ ዮ እንጃበርሲ ናከወሰነክር ናወክሰነክር እንጠረኽሲከኸ እንጠሪ እንከለኽሲከኸ እንከሊ የውሲ ጃር እንከለኣኽነዲን ጃር ቁር ኣግደነን እንትንኽር እንከሊር ደርብንኻ እር ደርብ ሻኽድንዮ እንጠረውሲነ እንከልኖ ጂብደውሲነ ትክሲኖ ዓገበውሲነ ብሕሊኖ ንድኻ እይነእኽር ሰሜኹ ሻትክ ኣኸሰና ይንኽር ሻትክ ኣንኣኽኖ ፋነዮ ደንጎቢ ለኽራሲክ ኒእንከሊዲ ኒሸታከዲት ቋሊስረዮ መስቀል ኣኾርሊ ከርከርሶ ክርዶ ሴነጉ ዎ እቤ ናኸበነ ወርእንማ ብሕሊሎም እዩ ፊኹኽ። ሸታከት ደርብ ስዳውኻ ኽገድ ካበነ ጀረብደት ካበነ ኒስኻ እንዲማ ይነድምቃቅራኹ ይነኽር ኣኻኹ ጃርልት ካበነ ወንቀርዱ ሺውሩ ኒልዓይ ብርዱ ኣኸት ጃርስኸ ኣዋሃብነ ሺዊነ ዋኔትና ጸሎታተ ጸሎት ኣኽረሪ ንርንኸ እሪሪ ምህር ድገሪ ይነኽር ሰቢል መንደር ትረኸር ይረሪት ነዋስ ንግጅነ ሰና ኒታለይቱትድ ምህርዱኽ። ነሸኑር ንግጅናኹ ማቴዎስር ወንጌል ኒጃብጃብልር ኒጉርበትልር ህምበው ጃርዲ ጂንግስትነው እመ ጃርልት ካበነ ኒውሲ እረር ነደርፍፍ ሴኹ ኣኸት ናውኻ ሹምዲ ጸሎትዲ ስዱድ ርሀይ ድነዲ ኒንኻ መበኡነት ኣኸት ሐበረኩ። እነ ሴኾ ጋራት ኔን እኺርክ ኒብሕቶር ጋራት ኣኸት ፍሆሞ ኒዲ ጃርዲር ነበክል ግራ እሪው ቋል ድኖካ ወርዋስ ድኖካ እማ ሹመኩ ጃርሊ ሺወኩ መበእወኩ ይድኖካ ቋልስቶ ዋስስቶ ሳብስቲቶ ዋኒገትካ ዳህሪ ድወኩ። እኺርክ ኒብሕቶር ጋር ኣኸት ደለይዶ እንስቱርድ ቋላኹ እንስቱርድ ዋሳኹ ኒትኸ ደለይዳኹ ለበከዲ ብስኩግዲት ሜመያኹ ሙኽዲ ኪንዲ ንመህደውዱኽሲ ናድ እወይሲ ደለይዳኹ ጃር ኒኪንሲ ዋድሕድ ውንትሶ ኡሩ ኣኸት ሊንግ እንትልኣኽ ግኒ ከለብርኖ ሐደ ደሴክ ሐበረኩና። ውረ ጀረብደትና ይነልትክሰነ ሩኽ ኒላውትኻ ወንቀር ግኒ ልእወትነ ኮዶ እከደኩና። ሹምረት ከውቋልዶካ ገሺ ሸዋሸይና ጃርሊ ሺውረት ከዋሶኽር ቋሎኽር ሳቢሮካ ለለይና መባእ ስኡረት ስዱድ ርሀይ ድረት ከውደለይዶ ጀንጀንዶካ ለመለሚረን በኾርድኹያኩ። ጃርሊ ሺውና ጋብ ብጅኽዲ ቋለለ ዋሰለ ጀረብደገት ኩልንግንሊ ኩብሕቶትሪ ኣኽረሪ ኩለበኩትል ትብትሮ ይነኽል ሰሚል መንደር ትረኽሪረ ሺውዮ ድርንግ ያኹት ንኪርቂር ንርድ ጃርሲ ሺው ነሪ ጸሎቲት ክንሲኹና ምህርድኹና። ክንክሳንኹል ክንትኔኹሰና እነ ሺዋንኒኒ ለንገታ በንሻኽቲ እንሰልፈ ሴኳ ኩዝንሓመስኒ ኩምልክንትኒ ኩቀልብ ሰሚል ኣኸሰነ ብሪልር ኣኽንየው ጃርሲ ቋለዋኾ እንሰጃ ይነ ነብረ ግርጉኽሲ ንክናኽና ይን ይነት ዓገበውሲ ብሕሊነ ሰኒነ ዓገብሲ ብሕሊና ሸልቱ ስግና ሙቕሊሊ ድርግሲና የውኮዶ ይነት ቋለው ግን። ኔን ላሪክ ንር እንክስትና ሸኽቲ፣ ላኪን ላላሪሲ ሺብ ኖሎምንኪ ኒወክት ወለና። ወክት አረርሰን ደፋኢኖ፣ ኩስን ሐመስ ስኒስተኽ፣ ኩምልክ እንትኒስተኽ፣ ኩቀልብ ሰሚል አኸሰን ቢሪል አኽንያኽ፣ ውረን አኽረቶክ የውሲ ወክት ኒኹሊ ቋል ኖግን። ክንክስታንኹል ላላሪሲ እዳናኹት ተልተል ሰዋኒ ነዲን ኸኮዶ፣ ውሪናር ናኹሲ ፈይሕዶ ፈሆምረ ጀረባኽ ዋነን ኒት ቋልን። ነንኪር ጋበ ጃርኹል፣ ይናድር የሱስ ክርስቶስ ተመደሪ ጋሪ፣ ይነድናድክት ሒል እስረሪ ጋሪ፣ በህር ኮርዳ ተመድሆምቦክ። ንርኻ ይኒ ነፈርአድ ጂብ ዳኽሲና፣ ጂበዲ እተልዲ ድመልዲት ባርግን ያኹት ቂልስ ትናኽር አኽኖ፣ ኒስ ባረን ጃር ባርጊንይት ይኒል አኽራሲክ ገኢናኽር አኽነዲን፣ ከውድና ዐገብሲ ባርደነን፣ እንተትር እንተኽር ሰሚኹን ተዐገብሲ ባርዶልኩም ግን። ባረግ ደነን ተእተል ደነን ደአም ብሕሪሮኩም አኽለዮ ድርግ ሰድወኩና። ጃቢስ ኖይኑ ግጅነሰና፣ ይነጋብል ዋኸዲ፣ እረክዲትል ላኹ ነኩዳንዲ፣ ወሪ ነኩሻኒዲ፣ ወሪ ፍላንድ፣ ወሪ ፍላንቴድ እረክሲ ይራኹ። እመ ገሪኹ መጨጫኹ፣ የርጋባ ህምበቲ። ንርኻ፣ አን እነ ፍላንድ፣ ወሪ እነ ፍላነት ባረን፣ ጃር ባርጊን ግድ። ይረረ አኽሮ፣ እተልዲ፣ ድመልዲ ዋኸዲ፣ ይነል ኦውስኮት ሒለቱ ኳኸት ቋሊሰኩ። ገፍርዲ ካይ አኽግኻ፣ ወንዲ ተኸቱ፣ ሻንዲ፣ እዃረውዲ፣ እቁርዲትል ከብተጊ፣ ቋልስተውድ፣ ዋስስተውድ ግን። ቂርክስኛ ቤክስታን ወንተተረው፣ ቆረበ ነኩር፣ ሰገደ ነኩር ይረው፣ ኔስተከ ድርብ ፈሩኑ ጉኢሳኽ ጉን። ሀብሬኽሲ ከብረን፣ ጃር መታኒሩ፣ ኩሹት ፍደ ዶክስኒል አኽራሲክ፣ ደለምረን፣ እንከልኸ ዋነገንከ፣ እረክኽር፣ ባርናኽር ዋነገንከ፣ ነጋበ ጃሩኽ የሰና፣ ጃር ባርዶልከ አኽለማ፣ እስሬኹስክ እስረን፣ ድደ ከብቲሮ ከዋኒገድ፣ እሌለይሮ፣ እትዋየንዲ፣ ጃር ደርብል ወንተሪ፣ እረክሲ፣ ብዕሊ። ነንኪር ግርግል፣ እኺርክ፣ ኒሕላን ልወንተሮ፣ ደመላኹ፣ እተልሻኽ ዋነን፣ ሜሜይን። ወለ ግናይ አኽረን፣ ሕንሽርኽ ይረር ዋንትረን፣ ሕንሽርኽ የኹነ ዋነንና ሐሰብንን። ነናንድ ክርደትልኻ፣ ሰልፍኻ ይነዲ ጃርዲ እርእነ ደርብት፣ ወያደረ አምባርኹን፣ ኩጃብል ባረኩን እንኩኹን፣ አምብሕል ይኹን፣ ብሕል ኢለያደረ፣ አምባርኹን፣ ባሪ ኢለያደረ ይኖ፣ ኒልት ተለይድኖኻ፣ ይነድ ዐገባኹና፣ ይነድ ዐገብኹና ይናኹዲ፣ ወሪ ይነሪዲ፣ ወለይዳኹት እረክሲኖ፣ ዱምኖ ብርፊንን፣ ጃር እረክ ከውዲ፣ ዳሕን ከውዲ ሀቢኒነት። ናነት ተለይድኖ ይናኽሮ ቤን ሁር ድግም ሻትክዮ ሱክሳኽሲልና ሸኑር ኖግን። ስሙርኹት፣ እኹሪኹት፣ መፈሻትክኹት፣ ላጃር አሜን። እንከልስድነኽት ጂበ ጃሩ ውረሃፍ ድንኾን፣ 1066። በረይነ ጊንትት። ይሁደ ርዱኽ። ሒዝቅያስር ደንቢ ምናስየ ሰየምሶኽ። ምናስየ እኒኽር ፋሕሰ ፈረስዶ ማላርገው ታጎን ከነይኒው ሰዳቂ ሰልሲ ሐዲስት ወንተሶ ቤት መቅደስልኽር ንቃዓረትልኽር ገበሪሶ ከውሲ ታጎን ከነይኒል ጀወል ደነካያ ኣኽጊ ኒኹርሲኽር ታጎን ከነይኒል ፍዳ እሰ ሰዳቁኽ። እንከውኽር ኒትቋልኖ ናቁርስ ሰዳቅኖኽ። እነ ጋርነት ጃር ምናስየት መኾኾሮ ጀረቤሰና ኣሶራውያን ኸይንኹሉ። እንሾኖ ሉኻ ስለስልት ባቢሎን ገዕሲኒኹሉ። ምናስየ ደንቢ ኣሞን ሰየምሶኽ። ንኽር ምናስየር ፈላኻስ ተለይነዲን ኒገንሺነት ኩስታክሮኽ። ኣሞንዲ ጉርበትል እኒኹራ ኢዮስያስ ስኾታ መሪኡኽ ግናይ ኣኩ ሰየምሶኽ። ኒ ጃር ደርብድር ጃር ጉኢሲኽር ለገዶኽ። ለመረን ኣምሪኹራ ኣኾሰናኻ እኒኽር ኣኸ ኣካሌት ተከለ ኦርገው ታጎንዲ ናክነይ ሰንዲት ምኩዶ ማልኹሎም። እንጂ በርጋኽ ቤት መቅደስኽር ሐዲስ ተክሲሮ ከደሙ እንድደሰናኽ ሙሴል ክትብ ኣርሱኽ እማ እንከውሲ እክቦ ኣንበብድሮሎም ተርሴሰና ትእዛዝ ጃሩሲ ተከውድኖ ናኽርክ መሓልኖ መእከቱኖኽ። ከውሲ ናጥቅ ታጎን ከነይነዲ ሰረድነዲ ሐራም ደርብልት ጃር ደርብል ወንተርድኖ ጃር ኤርምያስዲ ሶፎንያስዲ ዕንባቆምዲ ናሆምዲ ስቶው ነብዋትት እሰ ገሪኽ ካቢኹሎም። ኢዮስያስ ንስርከው እንሽኽ ተከኖሉ ናዲ ክርስቱ እንሽኽል ክሩኽ እንጃር ክብር መታን ንእሴው ጋራትት ናኹሪኽ ገሪኽ ጎሄይንኹር ስሪኒኹር። ነቢራ ኤርምያስኽር ኒክቱብር ላቅሰ ከተቦኽ። ኢዮስያስ ኒጉርበትል ሴሆ እቁር ኤልያቂምዲ ኢዮኣካስዲ ነታንያንዲ ይስተው ባሩኽ። እንከውድኣም እምበኸርሲ ባርኖ ኒሹጋኽ ኢዮኣካስዲ ሰየኖኽ። ሴኾ እርፍፍ ደንቢኻ ጊ ምስሩኽ እንቶ ኒትቀንጥቶ ኤልያቄምቲ ኒሱንሲ ኢያቄምት ለወቶ ጊም እስራኤል ድቁርዶ እሰ ሰየሞ ወርኮ ክፈልዶ ከሰብኹሉ። ኢዮኣቂም ኣማናት ጋራትት ገሪቕ ሐሰብሱ እርግላ ኒሕክምልኽር መርሒነ ወደሉ ካየ ፈሩስኖክ። ንትመታንኻ ኤርምያስ እንጊምዲ ከውዲ ጃር ደርብሲ ሻቀቅነን ማእጃሩኽ ገምሮሎም ኣኸት ሐብሮኹሎም። ኣከን ደኣም ዋሳኽቢኽ ኩዲኔክኻ ጂቡኑ ፈኖኽ። እንከልስድነኽሪ ነሽኖረንቲ ድሞ ኪደ ሰንበሪኡ ደንበረት እንትናሲ ኪሰሪዲ ዳኽነዲ። ባይ ባይ። ባይ ባይ ቤንሁር። ጃር ትክሲንኩት ናኹር ገብረር ሰንሰና ጃርር ገብርንኩት ብራኽር ገብርንኩት። ኢየሱስ ክርስቶስ ዓቢ ብቕርጺ። ናነትት ተለይድኖ ይናኹረ ዮርዳኖስ ጳውሎስር ንሽቃ ሮሚውል የሱክ ሰኽሲል ነሸኑርኖግን። ስንኽርኹት፣ እኽሪኹት፣ መንፍሸትኩኹት ላጃር አሜን። ጳውሎስር ንሽቃ ሮሚውሊ 13። 22 ድማኒ ለኽራሲክ። ወይሻን ይለበኪሸን ሀዲ ጃሊ ናመታንሺውነዲ ናውደእንድኖ ዮግን። እምነት እምርሊ ሰርርሳኽ አኽል ግራ ጃርሲ ቋለኹት ረቐመንቲ አኪኔት አንይላውት ሰምዐኩንሎም። እንጃልት እንተረኽ ቸዳቕትሲ ቋለኹት ናእርምብነት ኒሰነኽር ናሹር ጨዳቕት ጠፍሕድኖ ናጀረብነት ናሹት እን ጨዳቕት ጃርኹት ዓንቀይ እሲኒ። ውረድ ፍትሕ ደንጎባ ክርስቶስ ግን እኒት እምነኽ ዲክር ጨዳቕት ኣኽሮሉ ግን። ደአን ናትክት ግን ሙሴ እንፍትሕ ልት እንተረኽ ጨዳቕት ሰበትት ላኽ ፍትሕ የውሲ ወራትሊ እርግሰኽ ዋነን ኒት መንደርትሮግን ዮ ከተቡኽ። እን አማነት ልት እንተረኽ ጨዳቕትኸ ኩለበከት ክርስቶስቲ ገምድሮ ሰሚል አውኒ ዓረግሮግን ይግ። ኒስ ይሩ ክርስቶስቲ ገምድሮ መታን ኮይነግን። ወሪ ክርስቶስቲ ክረውልት ፍድሮ ሲኦልትል አውኒ ገምሮግን ይግ። ኒስ ይሩ ክርስቶስቲ ክረልት አወት ዓረግድሮ ኮየና ግን። ውረደአም የኹን እንቆል ኩአብዲ ኩለበከዲትል ኩገበግን የኩ። ኒንኸ እንቆል አማነቱኽ ይን ሰበክናኽጉን። ኒንኸ ኩአብዳ ኢየሱስ አደራ አኸት ኩለበከዳ ጃር ክሪልት ጉደትሉ እምንደን ደአንቶግን። ውረድ እኒ ለበከት እምነኽ ጨደቐኩ፣ እኒ እብት ሰምዐኹር ደአነኩ። እንክቱብኽር አኸኹክ አኽኒ ኒል እምነኽ ሰመርዶ አኽለየኩ። ውረድ የሁደዲ ግሪኸዲር ነበክል ሲርና እላ። እን አደራ ናድካ አደረግን። ኒርድቕሲ ኩዶ እን ሽንገውድሉ ናድክት በርከዶ እወኩ። ውረድ እን አደሪ ሱንሲ ሽንገኽ ኒውክ ደአንዶግን። ደአም እኒት እምነገው አዋህቢነ ሽንግድኖሉግን። አዋህቢኔኻ ኒገፍት ዋስግኒ ኒት እምንድኖ። በሸርዳኽ እንገትኻ አዋህቢነ ዋስድኖ። ከውኻ እንሻቕስግኒ አዋህቢነ ተመብህድኖ። እንከተብሶ ህምበኹሰና እንኪሰሪር ብሽራት በሸርደውት ልኩክ አውስኮት ኪሰሪሩግን። ደአም ናልት ናበልን ኪሰሪር ብሽራትሲ ለበካ ገምድኒሉ። ውረድ ኢሳያስ የአደራ እኒና ሰምዕነስ አውኒ እምንኹንሉ የኩ። ንት መታን አማነት እንዋስስ ተኹልት እንተረኩ። እንዋስስ ተኳ ክርስቶስቲ ሰበክኒልት እንተረኩ። አንደአም ዋስገውማ አኽድና ዮ ወንቀርኹን። ደአም ናድሀይ ብሪልክ ፊኽ ናቆልኸር ብርጃር ግንድል አኽራሲክ ገእዩኽ። የሰና እምንድክ ዋስኖኽ። እንዴ አንድሞ ወንቀርያ እስራኤልዱ ፈህምገውማ ሰልፍ ሙሴ እንድዌል አኽገውት ረቐብድየኩም ግን እምር እንገው ከውድር ሐረቕድየኩም ግን የኩ። ኢሳያስር ደይዓትት እንጀረቢገውድሌ እርስኹን እን ወንቀርገውድሌኻ ይሹት ወትሕትኹን የኩ። እስራኤልቲ ቋልኹት ደኣም እን አዘስገውዲ ከይተን አኸውከውዲት ከለብርያ ግርክ ተማምሲክ ይናንትሲ በጥ ሲኹን የኩ። ኒን ቆል ጃርኽጉን ኪደ ሰንበር ሀቢነት። አሜን። ኩድር ኪደ ሰንበር ይኹረ ዮርዳኖስ ዋስ ነውሲ ጃር ናድ ከለበኬል ሐደሮ ኪሰሪዲ ዳሕነዲትል ሐሶሰይ ናኽር ሀቢኒነት። ናኾር ገብረ ነሰና ጃርር ገብሩንኩት ብራኽር ገብሩንኩት። ኪደ ሰንበር ኩድር። ይናደራ ኢየሱስ ሰሚልት ገምረኽር ይነደንድቶ ሕያማን ኮቆርሲ ኩብር ቦቕ ስራኽር። ይና አደራ ሰሚልት ገምረኽር ይነደንድቶ ሕያማን ኮቆርሲ ኩብር ቦቕ ስራኽር። ኢዳውዲ ቁጣውዲት ኡቕላላ ምርዳኽር እንግጋቕ ድሻቕዲት ላዕልት ቋልዳኽር ኣኽር እንግግራኽር ኒልክሊህም ብራኽር። ይናዴራ ኢየሱስ ኩታኽን ንክብር። ይናደራ ሺሪግን ናይነልት ይነላው ሸንገብልት ርግሴን ነሸርልት በዳና እንቋል ነውልት። ይናደራ ይንከት ነውስ ሺብክ ብራሕመት ስገብክ ገንሒና ከትነውሊ በዲና ሻኽ ነውሊ። ይናደራ ኢየሱስ ሰሚልት ገምረኽር ይነደንድቶ ሕያማን ኮቆርሲ ኩብር ቦቕ ስራኽር። ይና አደራ ሰሚልት ገምረኽር ይነደንድቶ ሕያማን ኮቆርሲ ኩብር ቦቕ ስራኽር። ዓለምን ጠርዱካ እንከልዳኽርላ ኩብርሲ ቡቕስለ ደረንድርኹላ ናገይ ኩለበካ ዓማቕ ትሊል ሸኽላ ኣርንቕን ብንኹን ኢየሱስ ኩልት ኣላ። ይናደራ ሺሪግን ናይነልት። ሸንገብልት ርክሴን ነሸርልት በዳና እንኳለውልት። ይናደራ ይንከትነው ስሺብክ ብራሕመት ስገብክ ገንሒና ከትነውሊ በዲና ሻኽነውሊ። ናነትት ተለይድኖ ዳን ዮናስ ኢዮብ ፍሬሲ ደለሞ ዳን ገብርኤል ተወልደብርሃንሲ ስኩራኹ እንዲ በእማነትኹ ስክስኖልኩም ግን። እንከልስድና ክረደ ጨበሪ ሸኑረንቲ እንክንትሴ ኹስረን እክኽር እንተለሌክ ስኩራኹኩም ዋኔኹ እንካተኪዝም ኦፍ ካቶሊክ ቸርች የኹ ክትብልት ብሊን ልተርጀምሴክ ስኩራኹኩም እንዲ በእማነትኹ እንሓን ክኽር ኒ እርበሌንግር በነዲ ኒ ወክትሊ ሐደርህም በኩ ደኮ እርቤት ላኽ በንሊ 1066 ደምኩ ኽራሲክ ሸኑር ነርግንኹን። ንክኸ ኮዶ 1062 እንኮሊኽ ድሽካላኽ ኣኽራሲክ ሸኑር ኖግንማ ኪደ ተለለይና። ድንግል ማርያም 1062። ኢየሱስ መንፈሻትክ ሒልክ መዲሲ ኒቲ ድንግል ማርያምር ከርስሊ ሐነንሱኽ። እንሰልፈ እማነት በንሰር 22 ስረ ቤክሳን እምንድ ዲሬኹ ግን ንትኻ እንኣኽሮም በኹሉ ጋር ሸኽሰኽ ገሽዲ ደርብ ድኽር ኣከሱኽ። ብህለት ኢየሱስ ኣዳምር ፈደን እንገድ መንፈሻትክ ሒልት ግን ንሓነንሳኹ። እንኣዳምር ወጅህ ወሪኸ ሽኻሪ ነሰንኣኾ እንተኽ እምኑኽ ጃርኹራ ኣክን እሻረት እክል ቤክስታኒሩ እንድንግሊር ሓነንሱ ቋሉኑ እርሱኑኽ። ንሰበት እትኻ እንሌንጋ ሌኽ ኣመረ ሰልፉሊ እርጋኹ ሻት ኢግናጽዮስ ኣንጾኬሩኽ ንሰነዩኽ። ይነ ኣደራ እንእምንድክ ስኸት ፈራዕ ዳዊት ሩኽ ኣኻኹ ኩማኩም ምራድ ድክት መዲስ ጃርኹር ኣኾ እምንድክ ድንግሊት እኳርሳኹ ኒ ይነበታንዩ ጲላጦስ ጴንጤናውር ዓንቀይሊ ኒ ስኸት መስቀል ከርከርሳኹ እምንድክ ጅርበት እምንድክር ክሪልት ጎየት ትክስረ ሩኽ ኣርራኹ ግን። 1066። እንኪ ሸሪር ብሽራቱኽ ድግም ኣከንር ኢየሱስ ድንግሊትር ኒ ሓነንስና ኒ ድከ እወይስ ኣዳሚን ድኽሩ ፈህምዲ ግርስቲ ኣኻኹ መለኮቱኽ ክድመት እሰግን ንፍሃመ ኹሉ። እንርትልት እኳርሰኽ መንፈሻት ግን ዩ እመልኣኬት ማርያም ኒ ሕጪር ሰበትት ዮሴፍቲ ጋቢ ኹሉ። እንሓን ድንግል ሓነንቶ ቁረኹር እኳርቶ ግን የኹ ኢሳያስ ነቢይ ውስተኽ መለኮቱኽ ቆል ማርያም ትል ምልኣት ኣረድ ቤክስታን ክንሰቲ። 1067። ኪሰሪ ብሽራት ማሪቆስ ርኹር ኣከንር ንሽቕ መእኮት ሓዲሱ ኢየሱስ ድንግሊት ልድኒ ሓነን ስነ ሰበትት ኒጋብ ነብና ላውላው ከው ገለ እውካትል እሰፍሱኑ ዋስስተነው ኒዳ ይን ዕንቁር እንቁሪሰነ ይነላውት ኳነ ነኽ ግንግራ ስርዲ ታሪኽ ድእንግጋ ኾሰነ እስነ ፈከር ሰው ከውር ህምበነው። ንትኡናኽ ወንተሰኻ ህምቦ። ኒን እን ኢየሱስ ድንግሊት ልትኒ ሓነን ስነስ በርጫያኽ እማነት እን እምነ ገውዲ ኣይሁድ ኪሰሪ ብሽራት ገይ ገውሎም ሒለቱኽ ሽንክሪት ነዲ ፈለይ ነዲ ፍሀም ነብነዲ ኣርሰኹሉ ግን። ንሰበት እትኻ ኒ ወክቱ ሓሳብት ጨለውሰኽ ወሪኸ እን ኣረሜነ ድንግሊት ልት እስተኽ ኣኽሮ ገረሰላ። እነ ጋርነት ክማነ ፈህም ሰረ ገረስታኽ እን ይማም እማነት ኹል ኣኾ ኒል እን ኣዳምና ልት ወሪኽ ስጋዊር ስቱል ተርስነ ኒክሪልት ጉኒል ኣኽራሲ ክርስቶስን ምልኣት ኒስቱሩኽ ኒሹር ኒሹት ትልካ ተርስህም ባኽ ኣኾ ቋልስትሮ ገረስ ደኩሉ። እነ ካተርስነ ኒስ ለበከ ገምዳ ኹሉ ሻትክ ኢግናጽዮስ ኣንጾኪሩኽ ኒላውስ ሰምዕደጉ። ድንግል ማርያም ሩኽ ንር ድንግልና ኣኽን ንር እዃርና እን ኣደሪ ክራኽር ኣከን ኒዩክ እነ እዲነ ንድኹት ኣደሪ ወሪኸ ጊም ፈህመጋ ኹሉ ግን። ኒን ኒደርብ ድሪስትሮህም በኹሉ ሰይኾ ስቱር ትም ጃርኹት ተማማኹ ግን የው። ማርያም ዲመ ድንግሊ። 1066። ቤክስታን እነ ድንግሊዲ ገነዲሩኽ ኣማነ ተምህሮ ኦሪስሩ ማርያም እነ ኣዳም ኣኻኽ ጃርኹር ኣኳርሶ ኹሉ ወክት ልኽር ኣከን ዲመ እምንድግ ድንግል ኣኽሮ ተለለይ ድረት እምነቲ። እምንድክር ኒን እን ክርስቶስ ርኳርስና እኒ ገነር መልአት ድንግሊ ርኩሲ ወለት ተመደለሉ እለ ሜርትግ ገብሩሉ እረርሰው። ንሰበት እትኸ ቤክሳኒ ነር ዓደት ቅዳሴ ርኹር ማርያም ዲመ ድንግሊ ዩ ሐሸም ደኩላ። ሺብ አንኮልየኽ። ጤን እነ እማነት ምህሮ ንድሽ እንክሪትና ጎወ ክትሊ ላት ላዶን ሽንግስተኽ ክቱብ ሻድክሻን ኢየሱስ ሩሲ ሽንጋኽ ያኹግን። እነ ክማኔን ላኪን ድንግል ማርያም እሪው እቁር ዋኔትላ ቋሊ ሰው አኽገድ ቤክስታን ዲመ ለበከ ገምድሮትሎም ግን። እምን ድጋብ ኒልር ያዕቆብ ዲ ዮሴፍ ዲ ኢየሱስር ሻን ዩስትነ ሽንግስተው አኩኑ እን ማርያም እሪሪ ቁር እን ኢየሱስ ቲ ለሄከውልት እርግነ ሻትክ ማቴዎስ እርኡ መኸለት እን እር ማርያም የኹለግን። እን መለኮቱኽ እን መእኮድኽ ንጋብዳ ናው ኢየሱስ ስኩትየው ኒወንዲ አኽነት በርጨየው። ሺብ አንኮልየኽ ድላኽ። ኢየሱስ ማርያምስ እንላኽ ንርኹር አኹ መንፈስት ላኪን እምንድግ ናትከ ገነ ኒሰነኽር ኒ ደእንድሮሎም እንተኽ አዳሚን ድቁርስኽር ሐቆፈኽ ጉን። ገሪው ሻነ መንጉል ብህለት እን እማነት እኳርሱኹር ለገዱንኹር ማርያም ገነር እንከሊሲ ካብ ረውሎም ምእመናን እንር እኳርደኽ ጃርኹረስ ኩማኩመ በኽር እሲኹሉ። ድንግሊ ማርያምር ገና አክነ ይማም ጃርኹል። ሺብ አንኮልየኽ ድሌንጋ። ጃር እን ይማም ኒድእንድኒኹል ውረድ ኒኹረ እንላር ድንግሊ ትልጥ እኳርስረ ጀረቤት በርጨዩ እኒውክ ይማም በርጨ ኒኹል ትወኽ ስቱርዲ ትብተኽዲር ውሪስነስ ትክሰ ቋልዶ ገረሰኽ አማነት ዕያል ካየግን። እነ ሰበብ ኒንኸ ሌንጋርትክ ብህለት ክርስቶስ ትኹር እኒ ደአኒ ንሽቅናርኽር ኒሰነኽር ማርያም አዳሚን ድቁርሲ ወከልዶ ንሽቅናርሲ እጀ ንሪነስ ተመዳኽጉን። ሺብ አንኮልየኽ ድሴኳ። ኒን እነ ማርያም ድንግልናርት ጃር እን ይማም ስጋውሪ ስትውልም በኹሉ ትከርኽ ዲር ደኒ ብርፍ ሰነስ ቋሊሰው። ጃር ካየግን ኢየሱስ እኽር ኒ እንለበሳኽ አዳምር ባህሪር ሰበትት ጃር እኽልት ሲረላ ወሪኸ ገብሪትላ። ኒ መለኮት ገፍት ጃር እኽርሲ ኒ ባህሪኹረ አኩ አዳምር ገፍትኻ ኒ ገነሲ ንር ባህሪኹረ እኹረግን። አከንግር ሌንገር ድከ ገፍት ኒ ባህሪ እንተራኽ ጃርኹረ እን እኽረት እኹረግን። ሺብ አንኮልየኽ ድሰጃ። እን ሐዲስ መህሳኽ ስተርሴኽ ሐዲስ አዳም ኒ አክነት ኢየሱስ መንፈሻትክ ድንግል ማርያም ከስሊ ሐነንሱኽ። እን ሰልፈ አዳም ብሪልት መህስኒኽ ብሪኽ አኩ እን ሊንገር አዳም ላኪን ሰሚልት ግን። ኒ ሐነን ስሊል ተርሰ እን ክርስቶስር ባህሪ አዳም ሩኽ መንፈሻትክት እንሳኽሶ እርጉኽ ውረድ ጃር ኒ መንፈሲ ዐቀን እንገት ወግ። እንደ እነው ፈረዕ አዳሚን ድቁልት አኾር ኒ አክነዳ እንህምባ ኩሉ ኒ መልአትት ይናው ገድልት ገድ አወይሲ ከለብር ንኹን። ሺብ አንኮልየኽ ዳንኳ። እን ሐዲስ አዳም አኻኽ ኢየሱስ እን ድንግልናልት ኒ ሐነን ስነት እሰ ናይ አማነት መንፈሻትክል ናይ ውላዱኽ አረው እቁር ሐዲስት እኳር ስነስ በሸርተው። እነ ጋርኒን እዋኽ አኽሮ ገረሰኹን። እን መለኮቱኽ መንብሮትል አረርሰኽ ላናር ኩማኩሚልት ግንግራ ብሪልት ወርእስኸ ወራትት ወሪ ምራት አዳሚን ድኹሪኽልት አኽላ። እነ መንብረኒስ ከለብርና ድንግልናሩኽ ግን። ሺብ አንኮልየኽ ድወልታ። ውረድ ኒ ድክት መንፈስ አዳም ስዋኽ ገድግን። አዳሚን ድኹረ ኩማኩመ ዕልት ህምባ ኩሉ ሽንጋነስ ቋሊሰኽ መእኮቱኽ ባህርኽ እነ ድንግል ማርያምር ገና ንር አክኒል ምልአትት ተመሞ እረነ ኩንሉ። ንር ድንግልና እይ ሸክት ዐመቅ እርጋኽ ንር አማነት ዲ እን ኒ ድክቲ ክማኩመ ኪንድ ኡራኽ እሻረት ኒ አክነት ድንግል ማርያም ግን። ገነ ደአን ዱሪሪ አክኒል ገረስ ደኹላ ንር አማነት ግን ክርስቶስ ቲ ስኸት ሐነንቲ ሐነን እወይሲ እን ክርስቶስ ትልህም በኹላ አማነት ማርያም ቲ ትክሰ ጫድቂ ዲ ስርጉሪ ዲ እሰኩላ። ሺብ አንኮልየኽ ድለንገታ። ላ ወከት ድንግሊ ድገነዲ አኽሮ እረር ስረር ማርያም እን ቤክስታኒል እሻረት አኽተህም በኹለ ታምም ተኪንግን። እምን ድክር ቤክስታኒ ቆል ጃሩኽሲ አማነትት ከለብርነት ንርንላውት ገና አከቲ። እስሬው ንርኪሰሪ ብሽራዲ ጥምቀዲስኻ መንፈሻትክት ሐነንስኖ ሐዲስዲ ክርግረሪዲ ፊኹ ኩማኩሚልት እኳርሰው ኦቁር ፍሪር ስሩ አረርሰቲ። ንሪ ንርሹቲ ንርመርዓዊረስ ቆርቱረ ኩሉ አማነት ምልአዲ ጨሮዲ ተከውረሪ ድንግል ግን። ድርঙኹት 12 ሰኾታ። ገነ ኒኹሪር አኽቶ ጃር እነ እሰል ሓወሩል ድንግል ማርያምቲ ፍሪሮ። እነ ምልአት ገድር አኽረር ማርያም አዳሚን ድቁር ደአኒል ፍሪር ሰሪ ፍረግን። ሊንግር ዕግሎ ቫቲካን እኹሊ ሻትክ ዕግሎ the Second Vatican Council እን ሰልፈ ወክት ሕኖቱኽል ተርስረ ንሪ ዓመቕ ሓራሙልድ ተከውስረሪ ኒውክ ንር መንብሮትልኻ እምብሕቶር ሓራምልድ ጫሪ አኽሮር አረስረርግን። 2026። ማርያም እምንድግ ጃርገነግን። ውረድ ኒሹትልድ ኩማኩማ አኩ እን አዳመኻኽ ዲመሩኽ ጃርኹረድ ኒገን አኽቲ። 2026። ሻትክ አጎስጢኖስ ንርኹረስ ሐነን ኒል ድንግሊ፣ ኒእዃር ኒል ድንግሊ፣ ንርሐቆፍ ኒል ድንግሊ፣ ኒነብስ ኒል ኽር ማርያም ዲመ ድንግሊ ግን ዩንጉሲግ አረርሰብ። ኒድግድግ ገንጅር አደሪርግን እየኩ። 2027። ናይ ተከልዳኽ ይማም አማነዲ እደስት ኒኽዲሲ ድንግል ማርያም ደእነ አዳሚን ድኽሩኽሊ ካብ ስንጊቲ። እንከስድናኽር ራድዮ ጨበሪ ሸኑረንቲ። 2027 አኽራሲክ ሸኑር ነምነኩን። እርቤት ሌመ በና ነተመምህም በኩ። እንተረኽ ኡናሊ እርቤት ሰይኾ ደረ ስንጊናሲክ ላኽሲክ ይንምናኽሊክ ሰላም ዳሕናዲ ባርጊን ይነት። አሜን። ናትክ ሰላም እንተከውን ይነት። እንከልስድናኽር ሬድዮ ጨበሪ ሸኑረንቲ እንተ ስንግድር ይነት ስንግድር ዲመርሰና ዳን ዮናስ ዲ ዳን ገብርኤል ዲት ሐመድ ድነኩን። ይናደራ ሰሚልት ገምረኽር ይነደንድቶ ሐያማን ኮቆርሲ ኩብር ቦቕ ስራኽር። ይናደራ ሰሚልት ገምረኽር ይነደንድቶ ሐያማን ኮቆርሲ ኩብር ቦቕ ስራኽር። ኒትጋ ከሰነክ እስሬ መህድረኽር አዳምር ከርሲ ቅብሊስ ሮቋል ደኽር ኒውግደ ኩረዋኑ ክቱደ ኮእግረኽር ይናደራ የሱስ ዲማህም ብረኽር። ይናደራ ሺሪግን ናይነልት ይነላው ሸንገብልት ርግሴን ነሸርልት በዳና እንኳል ነውልት። ይናደራ ይንከት ነው ስሺብክ ኩራሕመት ስገብክ ገንሒና ከትነውሊ በዲና ሻኽነውሊ። ይናደራ ሰሚልት ገምረኽር ይነደንድቶ ሐያማን ኮቆርሲ ኩብር ቦቕ ስራኽር። ይናደራ ሰሚልት ገምረኽር ይነደንድቶ ሐያማን ኮቆርሲ ኩብር ቦቕ ስራኽር። ኒውኩን አንተልግን እላጌ ባኹካ ካነዲ ክርንገዲ ድኳ ዋሰኩካ። አሜን ተመስገን ይነን ሽጐኩካ። አሜን ተመስገን ይኑ ሺውነኩንካ። ይናደራ ሺሪግን አይነልት ይነላው ሸንገብልት እርግሴን ነሸርልት በዳና እንኳን ነውልት። ይናደራ ይንከት ነው ስሺብክ ብራሕመት ስገብክ ገንሒና ከትነውሊ በዲና ሻኽነውሊ። ይናደራ ኢየሱስ ሰሚልት ገምረኽር ይነዳንድቶ ሐያማን ኮቆርሲ ክብር ቦቕ ስራኽር። ይናደራ ሰሚልት ገምረኽር ይነዳንድቶ ሐያማን ኮቆርሲ ክብር ቦቕ ስራኽር። ውረዲ ሺብታኹን ሒለቱኽ ክወራት ገርክሲ ጨለምዱ ኩምጨት ገዓራት ኩኣፋይ ተመኑኽ ቋልኖ ተኣምራት ሰሚል ተሀይዱኽ ኪሰሪር ብሽራት። ይናደራ ሺሪግን አይነልት ይነላው ሸንገብልት እርግሴን ነሸርልት በዳና እንኳን ነውልት። ይናደራ ይንከት ነው ስሺብክ ብራሕመት ስገብክ ገንሒና ከትነውሊ በዲና ሻኽነውሊ። መገድም ንኪሲ ነየድ እንተ ደሓነዲ ኡናር እንተራኹላኽ ራሲክ ኪደ ሓቃፍ። ጃርክብ ያኽ ገብርኒነት ኒገሸኽር ቋሊስኒነት ይን ይኸፊኹት ኦርኖግን ይንሀኮድሒ ምንተዲሲ ንፍትሕ ቆልዲ ትዳዲትልት ኮድናኾሪ ነቐስድናኽ ጃቢስናኾሪ ደንቢስናኽ ዋነን እምበኪዲ ዓገብሲ ሰተራኽዲ ነፍሓት እንከላኽዲር ኡኽራ ይትር መሓርኒ እንተትር መሓርኒ፣ ይትር ብሕልይኒ እንተትር ብሕልይኒ። ከዲ ዳቁኖዲ ነበበውዲ ሐለየንትዲ ግርውዲ እኩንዲ ድክንዲ ግናትዲ ፈለዲ መፍልታንዲ የታይምዲ ገብርስድናኽረኻ ቲኾ ገጃርኽ ስኸ ከለብራ ነበዋዲ ሐዋርያት ዲርዳ ገምረሪ ገድ ጃርድሪ ይድኽር እንተ ድኽር ዲ ማእኽርንሪ። አሜን።